ຊຸດແຕ່ພຸ້ນມາກໍໄດ້ ແຕ່ວ່າໜ້າດຽວກັນນະ. ມື້ນີ້ຊ່າງປ່ຽນພະແນກພີ່ນ້ອງ ມາເຮັດຢູ່ໜ້າບ້ານ ບັດນີ້ມາຕໍ່ເສົາຂຶ້ນ ຕໍ່ເສົາໜ້າບ້ານ. ຮູ້ສຶກສູງໆ ແທ້ໜ້າບ້ານບາດນີ້. ສູງແຫຼະ ຄັນເຮືອນມັນເປັນປັກເດ້ ເຮືອນ ຄັນບໍ່ສູງບັດ ຄັນບໍ່ເຮັດສູງບັດ ລາຄາຈະມັນບໍ່ໄດ້. ຢ້ານມັນຊັນໂພດບໍ່? ຮູ້ສຶກທາງໜ້າກໍສູງຄືກັນບາດນີ້ພີ່ນ້ອງ. ໄອ້ຢາ ແບບນີ້ບໍ່ງາມເດ້ຊ່າງ. ແບບນີ້ບໍ່ງາມໄດ໋ ຄັນບໍ່ໃສ່ອັນນັ້ນນະ. 27 ເຄິ່ງ. ບໍ່ ອີ່ຫຍັງເກາະ ອັນເຫຼັກອ້ອມນັ້ນ ເຫຼັກອີ່ຫຍັງເກາະ ເຂົາຍິງເຫຼັກອ້ອມທາສີຫັ້ນນະ ໃນລຸ່ມນະ ເຂົາເອີ້ນອີ່ຫຍັງ? ຈັກເອີ້ນຫຍັງ ເຂົາໃສ່ທັງລຸ່ມ. ເອີ ເຂົາແບບຊາຍມັນຄືແບບອັນນີ້ນີ້ ຈັກອີ່ຫຍັງແຫຼະ. ໃສ່ໄດ້ ເຮັດເພດານແລ້ວຈັ່ງໃສ່ ໃສ່ກ່ອນເພດານກ່ອນ. ສະຫຼຸບ ໂອ້ ສູງຄັກຂະໜາດພີ່ນ້ອງບາດນີ້ ພໍດີເລີຍ ແນມມາຊິໄດ້ເຫັນເຮືອນເຮົາໂລດ ໂດດເດັ່ນກວ່າໝູ່. ແນມມາເຫັນແຕ່ເຮືອນໂລດ ວ້າວ ຄັກປານຫຍັງວະພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍພີ່ນ້ອງ ໄປຊື້ຂອງເຮົາກໍມາ ຫາຊື້ຍາກແຖວບ້ານເຮົາ ແນວອັນຍິງອີ່ຫຍັງກໍເອີ້ນ ບໍ່ຈັກ ລູກແມັກ ຍິງເພດານ ຍິງລູກຢາງຊະເນາະ. ຍັງລະ ຍັງຖ້າແຕ່ອັນຄົນທີ່ເຂົາເຈົ້າມາສົ່ງອັນໄມ້ເຊື້ອລາສີເທົາໃຫ້ພີ່ນ້ອງ ສີເທົາເບິດແລ້ວ ເຂົາເຈົ້າວ່າຊິມາສົ່ງໃຫ້ມື້ນີ້ເນາະ. ອັນນີ້ໄມ້ເຊື້ອລາພີ່ນ້ອງ ສະຫຼຸບໄດ້ສີໄຂ່ເນາະ ສີຂາວເຂົາເຈົ້າບໍ່ມີຂາຍ ໄດ້ທາສີເອົາ. ບອຍຊື້ສີມາໃຫ້ຊ່າງທາໃຫ້ນີ້ ທາສີຂາວຈ້າ. ນີ້ໃສ່ປັ້ນລົມເນາະ ປັ້ນລົມຢູ່ເທິງຫຼັງຄາ ເຫັນບໍ່ ທີ່ເຂົາເຈົ້າຈອດເນີ ນັ້ນນະ ຈັກບໍ່ພີ່ນ້ອງ ປັ້ນລົມໃສ່ອ້ອມໂຕເຮືອນເນາະ ໃສ່ທັງຫຼັງ ທັງຂ້າງ ທັງໜ້າເນາະ. ມັນບໍ່ມີສີຂາວພີ່ນ້ອງ ໄມ້ເຊື້ອລານີ້ ມັນມີແຕ່ສີໄຂ່. ບອຍລະບໍ່ມັກ ຢາກໄດ້ເປັນສີຂາວ ແລ້ວຕັດກັບສີເທົາຈັ່ງຊີ້ນະ ໃສ່ຂອບສັງກະສີສີເທົາ ມັນຕັດກັບສີຂາວ ມັນເຫຼື້ອມງາມພີ່ນ້ອງ ຕາມທີ່ຮູບນັ້ນແຫຼະ ຊິເຮັດໃຫ້ມັນຄືໃນຮູບນະພີ່ນ້ອງ. ກໍເລີຍໄດ້ທາສີເນາະ ທາສີເອົາ ນີ້ລົງທຶນຊື້ສີໃສ່ອີກ ຢາກໄດ້ງາມກໍຕ້ອງລົງທຶນແດ່. ມື້ນີ້ກະຊ່າງວ່າງ ກະບໍ່ເອີ້ນວ່າວ່າງດອກພີ່ນ້ອງ ກະມີງານຫຼາຍຢູ່ເນາະ ຊຳໆ ຖ້າສັງກະສີນີ້ກະ ເຂົາເຈົ້າກະຊິເທເສົາທາງໜ້າຕໍ່ ເພາະວ່າທາງນັ້ນແລ້ວເບິດແລ້ວເດ້ ເຫຼືອແຕ່ໃສ່ສັງກະສີ ໃສ່ພັດລົມ ໃສ່ເພດານເນາະ. ຊິບັດກໍ່ເຮືອນນີ້ກະເອົາໄວ້ນຳຫຼັງ ຖ້າເຮັດແບບພວກຫຼັງຄາແລ້ວເນາະ. ນີ້ ສະຫຼຸບທີ່ຖ້າກໍຍັງມີສັງກະສີເນາະ ຈຳພວກສັງກະສີພີ່ນ້ອງ ກໍໄປກັບເພດານ ກັບໄອ້ ບໍ່ແມ່ນ ອັນນີ້ນະພີ່ນ້ອງ ໄມ້ເຊື້ອລາສີເທົາເນາະ ມາໃສ່ໃນອັນນີ້ເດ້ນະ ໃສ່ໃນບ່ອນເຫຼັກນະພີ່ນ້ອງ ເຂົາເອີ້ນອີ່ຫຍັງບໍ່ຮູ້ ໃສ່ໃນຂ້າງຝາໜ້າເຮືອນຈັ່ງຊີ້ນະ ໃນນັ້ນແຫຼະ ໃສ່ອ້ອມຕົວເຮືອນຫັ້ນເດ້. ອັນສີຂາວນີ້ກໍຊິໃສ່ຢູ່ບ່ອນປັ້ນລົມເນາະ ແຍກສີ ຄົນລະສີກັນ. ມື້ນີ້ສະຫຼຸບກໍຄືຕໍ່ເສົາທາງໜ້າຖ້າເນາະ. ມື້ນີ້ຊິວໆ ຊ່າງວ່າສະບາຍໆ ຊຳໆ ຖ້າເບາະ. ໃຄແຕ່ບໍ່ແມ່ນສີທາຊ່າງ ເຂົາເຈົ້າທາແຕ່ຢູ່ລຸ່ມພີ່ນ້ອງ. ສ່ວນຫຼາຍເຂົາເຈົ້າມີແຕ່ທາແຕ່ຢູ່ລຸ່ມ ກໍຈະເອົາຂຶ້ນ ຈັ່ງງ່າຍ. ຢ້ານກາຍເປັນສີທາຊ່າງ ຢ້ານເສື້ອເປື້ອນ ເມຍຊັກໃຫ້ ພັດເມຍດ່າອີກ ເຂົາເຈົ້າວ່າ ກໍເລີຍເອົາທາຢູ່ລຸ່ມ. ຖ້າເບິ່ງພີ່ນ້ອງ ຊິເປັນແນວໃດ. ໂຕທາງໜ້ານີ້ຊາຍຄາ ມັນມີຊາຍຄາອອກມາຢູ່ ມີຊາຍອອກມາອີກເນາະ ຄືແບບນີ້ເລີຍເນາະ. ແລ້ວໄດ້ໃສ່ເພດານອີກບໍ່ ຫຼືວ່າແນວໃດ? ອໍ ເອົາ ແລ້ວແຕ່ ບໍ່ໄດ້ໃສ່ ທາງໜ້ານີ້ບໍ່ໄດ້ໃສ່. ແມ່ນໆ ທີ່ເວົ້າກັບລາວກໍບໍ່ໄດ້ໃສ່ ອັນນີ້ເອົາໄວ້ນຳຫຼັງຊະ ມັນບໍ່ຍາກໂຕນີ້. ເພາະວ່າອັນນີ້ຕອນແລກນະ ວ່າຊິບໍ່ໄດ້ຊື້ເນາະ ອັນສັງກະສີນີ້ນະ ບັດສຸດທ້າຍນະໄດ້ຊື້ພີ່ນ້ອງ ຊື້ໃໝ່ ເພາະວ່າຢາກໄດ້ສີຫຍັງກໍ ສີເທົາເນາະ ຢາກໄດ້ອັນອອກ ຢາກໄດ້ສີເທົາ. ບັດນີ້ມັນບັດໂຊເດ້ ທາງໜ້າມັນແນມເຫັນ ກໍເລີຍໄດ້ຊື້ໃໝ່. ສະຫຼຸບສັງກະສີນີ້ນະ ຄືຫຼັງຄານີ້ກໍແລ້ວເບິດແລ້ວບໍ່? ບໍ່ໄດ້ຈອດຫຍັງອີກ ແຕ່ວ່າບັດນີ້ຖ້າໃສ່ສັງກະສີຢ່າງດຽວ. ແລ້ວແລ້ວພີ່ນ້ອງ ແອ້ມສີໜ້າ ແອ້ມສີໜ້າແລ້ວກໍຈົບ. ລາວສັ່ງແລ້ວຄືວ່າ ອັນນີ້ເຫຼັກນີ້ ບໍ່ແມ່ນເຫຼືອ ເຫຼືອບໍ່ນີ້ ໃສ່ທາງໜ້າ. ອໍ ອັນຊຸມນີ້ເດ້ຊະ ເຫຼືອອີກ. ອັນນີ້ຂາດ ຂາດທາງໜ້າ. ເຫຼືອກໍເຫຼືອແບບຊັ້ນເດ້ນີ້ ເຫຼືອ ສົງໄສເຫຼັກພວກເກົ່ານີ້ເຫຼືອເດ້ເນາະ ເຫຼືອໂຕເຫຼັກໂຕໝາກນີ້ ເຫຼືອບໍ່? ບໍ່ໄດ້ໃຊ້ ເຫຼືອຢູ່ນີ້ ບໍ່ໄດ້ໃຊ້ເດ້ເຫຼັກອັນນີ້ ເຫຼັກໂຕເກົ່າບໍ່ໄດ້ໃຊ້ ມັນເຫຼັກນ້ອຍພວກກັນ. ອັນນີ້ມັນໃຫຍ່ ອັນນີ້ສາມເຄິ່ງ. ມາທາງໜ້ານີ້ມັນນ້ອຍເນາະ ພໍດີເລີຍເຫຼືອ. ເຮັດຕູບນ້ອຍ ຕະກີ້ວ່າຊິອັນນີ້ນະ ຊິໃສ່ໂຕເກົ່າເລີຍ ສຸດທ້າຍເຫຼືອບາດນີ້ ຊິໄປເຮັດຕູບນ້ອຍກໍບໍ່ໄດ້ແລ້ວ ຕູບນ້ອຍແລ້ວແຫຼະ. ເດ້ຕູບ ຄືຊິຫຼາຍຕູບແທ້ດຽວນີ້. ດຽວບໍ່ຍາກ ເຫຼືອດີ ດຽວຊິໄປເຮັດ ບໍ່ອຶດແນວເຮັດຂ້ອຍນະ ເຮັດຄອກໝູຕໍ່ອີກ. ຖືວ່າໄວຢູ່ພີ່ນ້ອງ ເຂົາເຈົ້າເຮັດໄວຢູ່. ບໍ່ ເຮັດໄວເຮັດຄືພ້ອມພີ່ນ້ອງ ເພາະວ່າຫົວໜ້າລາວເປັນຫວຽດ ຄົນຫວຽດນາມ. ມາຢູ່ລາວຫຼາຍປີແລ້ວແມ່ເອີຍ. ມາຢູ່ລາວຈັກປີແລ້ວ? ມາຢູ່ລາວໄດ້ 40 ປີແລ້ວ. 40 ປີແລ້ວ? ໂດຍ. ອໍ 40 ປີແລ້ວແມ່ເອີຍ. ອໍ ມາຢູ່ລາວໄດ້ 40 ປີແລ້ວລາວວ່າ. ບໍ່ແມ່ນອັນ ບໍ່ໄດ້ເກີດຢູ່ຫວຽດ ແຕ່ວ່າໄດ້ເມຍຫວຽດຊື່ໆບໍ່? ເກີດຢູ່ລາວ ເມຍຫວຽດ. ເກີດຢູ່ລາວໄດ້ເມຍຫວຽດ. ແຕ່ກ່ອນກະລູກໄປຫາຊື້ເຫຼັກເສດ ເຫຼັກເສດ ເຫຼັກເສດ ຊື້ໄປຊື້ມາ ເອົາຜ້າຫົ່ມໄປແລກມາ. ຊື້ໄປຊື້ມາແລ້ວ ດຽວນີ້ຄືມາເປັນຊ່າງ. ຊື້ໄປຊື້ມາແລ້ວ ໃຜກໍໃຫ້ເຮັດແຕ່ເຮືອນ ເຮັດເຮືອນ. ສັງກະສີກໍໜ້າຊິເປັນມື້ແລງຫຼືມື້ອື່ນເນາະ ຍັງບໍ່ຮູ້ ຍັງບໍ່ຈັກ. ມາເບິ່ງທາງດ້ານໜ້າພີ່ນ້ອງ. ໂອ້ ນີ້ຄືດ້ານໜ້າຂອງບ້ານເນາະ ໂມເດີນ ຊົງສູງ ຫຼັງຄາຊ້ອນ ເຫັນບໍ່? ຫຼັງຄາຊ້ອນ. ສ່ວນອັນນີ້ນະ ບໍ່ວ່າຊິເກາະມາຄືແບບເກົ່າເນາະ ເພາະວ່າຫຼັງຄາທາງຂ້າງມັນຊ້ອນ ມັນຕ່ຳກວ່າທາງຂ້າງນີ້ຢູ່ແລ້ວເດ້. ພໍດີເຮົາຈຶດມາໃນນີ້ ມັນກໍຊິເປັນທາງນີ້ ພໍດີຂ້າງນີ້ຕ່ຳ ຂ້າງນີ້ຕ່ຳ ພໍດີຈຶດມານີ້ງາມພີ່ນ້ອງ. ເຫັນໃນຮູບມາເນາະ ກໍຊິເຮັດໂໝດເກົ່າຫັ້ນລະ. ສະຫຼຸບແລ້ວ ພໍເຮົາເຮັດເຮືອນມານີ້ ຫຼັງນີ້ນະ ເກີນງົບໄປຫຼາຍຢູ່ພີ່ນ້ອງ. ຈາກຕັ້ງເປົ້າໄວ້ແບບແສນໜ້ອຍໆເນາະ ເກີນງົບໄປຫຼາຍ ເພາະວ່າພໍມາເຮັດອີ່ຫຼີແລ້ວລະ ເຮົາບັດເລືອກເອົາແຕ່ແນວມັກຫັ້ນນະ ເລືອກເອົາແຕ່ໂຕດີໆ ແນວມັກໆ ຈັ່ງຊີ້ນະ. ຄືແຜ່ນປ່ອງນີ້ກໍລາຄາແພງເດ້ ທົບເຄິ່ງຂອງແຜ່ນລຽບທຳມະດາ ທົບເຄິ່ງເລີຍ. ອັນນີ້ ບາດນີ້ເສຍເງິນຊື້ສີອີກ ເພາະວ່າຫຍັງວະ ມັນບໍ່ມີສີຂາວເນາະ. ຊື້ເຊື້ອລະແລ້ວກໍຕ້ອງເອົາເງິນຊື້ສີ ຊື້ສີກໍຊື້ສີແພງອີກແລ້ວພີ່ນ້ອງ. ຊື້ສີລາຄາຖືກພັດມັນບໍ່ຢູ່ເນາະ ເພາະວ່າໄມ້ເຊື້ອລານີ້ມັນຖືກແດດຖືກຝົນ. ສີ ເຮົາຕ້ອງຊື້ສີທີ່ລາຄາແພງເນາະ. ຄັນຊື້ສີລາຄາບໍ່ແພງ ມັນບໍ່ທົນເນາະ ສຸດທ້າຍມັນກໍລອກໄປເປັນສີເດີມຫັ້ນນະ. ກໍຈຳເປັນຕ້ອງຊື້ສີແພງອີກ ໃຫ້ມັນທົນແດດທົນຝົນ ເພາະມັນຖືກແດດຖືກຝົນເນາະ. ສຸດທ້າຍແລ້ວກໍເບິດຫຼາຍພີ່ນ້ອງເນາະ ເພາະວ່າອີ່ຫຍັງກໍຊື້ແຕ່ແນວດີໆ ນັບແຕ່ເຫຼັກກໍຊື້ໜາ ໂຄງເຫຼັກກໍຊື້ໜາ. ເຫຼັກນີ້ກໍໂຕດີ ບອຍເອົາໂຕດີເບິດພີ່ນ້ອງ. ສ່ວນຫຼາຍໄປຊື້ຂອງນີ້ມັນຊິມີສອງລາຄາ ແບບໜາກັບແບບບາງເນາະ. ອັນນີ້ກໍແບບໜາ ລື່ນກັນ 10 ບາດ 10 ບາດຕໍ່ເສັ້ນພີ່ນ້ອງ. ອັນນີ້ເອີ້ນຫຍັງວ່າ ສາກໂຍມບໍ? ເອີ ສີລາຍເນາະ ສີລາຍ. ອັນລາຄາຖືກນະ ບາງກວ່ານີ້ນະ 35 ບາດພີ່ນ້ອງ. ອັນນີ້ 45 ບາດເສັ້ນໜຶ່ງ ເອົາໂຕດີເນາະ. ອັນນັ້ນກໍຄືກັນ ສາກຍົມນີ້ກໍຄືກັນເດີພີ່ນ້ອງ ມັນມີສອງລາຄາຄືກັນເດ້. ອັນນີ້ກໍເຂົາເຈົ້າເຮັດມາມີສອງລາຄາເນາະ ແຕ່ວ່າຜູ້ໃດຢາກປະຢັດງົບກໍເຮັດໄດ້ພີ່ນ້ອງ. ທີ່ຈິງກໍບໍ່ເບິດຫຼາຍປານນີ້ດອກ ຄັນເຮົາເອົາແບບຕົວທຳມະດານະ ບໍ່ເຖິງຂັ້ນວ່າເອົາລາຄາໜາ. ເຮົາເລືອກຕົວດີແດ່ມັນກໍແພງເນາະ. ເຮັດໄປເຮັດມາເງິນເບິດ ສ້າງກໍວຽກເບິດ ເງິນກໍເບິດບໍ? ເຮັດນີ້ປະມານຮອດທິດແລ້ວພີ່ນ້ອງເນາະ ຮອດທິດໜຶ່ງ ຮອດທິດແລ້ວເນາະ ທີ່ເຮົາທຳງານນີ້ເນາະ ຫົກມື້ນີ້ນະ ຊິຮອດທິດແລ້ວ. ຖືວ່າໄວ ບໍ່ເກີນ 4 ທິດດອກ ແລ້ວ. ພັກຜ່ອນ ພັກຜ່ອນ ຊິທ່ຽງນີ້ແຫຼະ. ໃກ້ຊິມີບ່ອນຢູ່ບ່ອນເຊົາແລ້ວລະ. ແລ້ວກໍເທເສົາພີ່ນ້ອງ. ຄັນວ່າອັນອິດບລັອກເຫຼືອນີ້ ບອຍກໍຊິໄປເຮັດຫ້ອງນ້ຳຕໍ່ ຫ້ອງນ້ຳຢູ່ນາພີ່ນ້ອງ. ແຕ່ຫ້ອງນ້ຳຢູ່ນາກໍບໍ່ໄດ້ເຮັດໃຫຍ່ດອກ ເຮັດນ້ອຍແບບມິນິມອລຫັ້ນນະ ມິນິມອລແບບບ້ານສວນຫັ້ນນະ ເຮັດປະຕູດຽວ ແຕ່ວ່າມີທັງຫ້ອງອາບນ້ຳ ແລ້ວກໍໂຖສ້ວມຈັ່ງຊີ້ນະ ກໍ່ຂັ້ນຈັ່ງຊີ້ນະ. ວ່າຊິເຮັດເອົານັ້ນເຮັດເຫຼືອເນາະ ຄັນເຫຼືອພີ່ນ້ອງ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ມື້ນີ້ກໍຖືວ່າຖ້າຂອງເນາະ ຖ້າໄມ້ເຊື້ອລາມາແຕ່ໃນເມືອງເນາະ ສັ່ງມາ ເຂົາເຈົ້າວ່າຊິມາສົ່ງໃຫ້ມື້ນີ້ ກັບສັງກະສີພີ່ນ້ອງ ເຂົາເຈົ້າວ່າຊິມາສົ່ງໃຫ້ມື້ແລງ. ຖ້າເບິ່ງວ່າຊິມາບໍ່ເນາະ ຄັນມາຊ່າງກໍຄືຊິມຸງ ມື້ນີ້ຊ່າງກໍຄືຊິເທເສົາໄວ້ເນາະ ແລ້ວກໍຊິມຸງສັງກະສີ ຄັນສັງກະສີມາກ່ອນເນາະ. ໄປແລ້ວ ສະບາຍດີ ຝາກເບິ່ງຄລິບ ຝາກເປັນກຳລັງໃຈໃຫ້ເດີພີ່ນ້ອງ. ອີກບໍ່ນານເນາະ.